ນ້ອຍກະສຽນແລ້ວເນາະ. ສະຫວັດດີຄັບ ກະເສດໝູພໍພຽງ. ມື້ນີ້ມາເບິ່ງງົວງາມເພິ່ນ. ເຫັນແຕ່ບຸນຊູ Channel ລົງຄລິບງົວ ກະເສດໝູກໍຊິລົງຄລິບງົວຄືກັນລະ. ຂໍອະນຸຍາດເດີ ບຸນຊູ Channel ເອີຍ. ເອົາ ພໍ່ລຸງ ເປີດຜ້າໃຫ້ເບິ່ງ ເປີດຜ້າເບິ່ງກັນນະ. ແຕ່ໄດ້ຍິນຂ່າວວ່າງົວງາມ ບ້ານເສຍເຖົ້ານີ້ ບ້ານໜອງເຮືອເສຍເຖົ້ານີ້. ເອີຍ ບຸນຊູຖ່າຍງົວຕົ້ນ. ແມ່ນ ນ້ອງຊາຍບຸນຊູ Channel ເລີຍວ່າຂໍອະນຸຍາດລົງຄືກັນລະມື້ນີ້. ມີຈັກໂຕງົວ? ງົວ 15. 15. ທັງນ້ອຍທັງໃຫຍ່. ໄດ້ຍິນຂ່າວເຂົາໃຫ້ໂຕລະ 150,000 ບໍ່ຂາຍແມ່ນບໍ່? ເອີ ແມ່ນ. ອໍ 3 ປີ 4 ປີແລ້ວ. ເອີ ຈັກປີເກາະ? 3-4 ປີແລ້ວ ເຂົາໃຫ້ເສຍ. ຢ່າຮ້ອງແຮງບໍ່? ດຽວນີ້ໂຕລະ 10,000 ເຂົາບໍ່ຊື້. ອົດເອົາ ດຽວນ້ຳມັນເຂົາກໍເບິດດອກ ເຮົາກໍຊື້ເຮົາດອກ. ໄປສຳພາດເພິ່ນພຸ້ນ. ພີ້ ມາເບິ່ງງົວງາມ. ເອົາ ເຂົາເອີ້ນວ່າຫຍັງກໍ ງົວບວດບໍ່ຕິ? ປາດ ພີ່ນ້ອງ ເພິ່ນວ່າແຕ່ກ່ອນ ສະໄໝກ່ອນໃຫ້ 150,000 ບໍ່ຂາຍ ພຸ້ນລະ 15 ແມ່. ບັດນີ້ 10,000 ເຂົາກໍບໍ່ຊື້. ເອົາ ຜູ້ໃດສົນໃຈກໍແວະມາເດີພີ່ນ້ອງ ງົວງາມ ພຸ້ນນະ. ເພິ່ນວ່າໂຕລະ 150,000 ຄຸຍກັນໄດ້ ເພິ່ນວ່າ. ແວະໄປແວະມາຢູ່ ພໍ່ລຸງ ອບຕ ເສຍເຖົ້າເດີພີ່ນ້ອງ. ຕົວນີ້ກໍງາມ ວ່າບວດທັງນັ້ນເລີຍຕົວນີ້ ແດງທັງນັ້ນເລີຍພີ່ນ້ອງ. ໂອ້ ນີ້ກໍແມ່ງາມ ສົນໃຈແວະມາເດີພີ່ນ້ອງ 15 ແມ່. ຄັນພີ່ນ້ອງສົນໃຈຊິໃຫ້ 150,000 ນີ້ຂາຍບໍ່ເກາະ? ຂາຍຢູ່ 150,000. ຕິ? ເອີ ຂາຍເລີຍບໍ່? ຂາຍເລີຍ. ເບິດຄອກ? ເບິດ. ໂອ້ຍ ບໍ່ແລ້ວ ຈະມາຫຼອກເອົາແລ້ວ ເຮົາໃຫຍ່ນີ້. ສອງໂຕກໍພໍບໍ່? ເອີ ເອົາ 150,000 ເພິ່ນໃຫ້ສອງໂຕບໍ່? ເອົາ ຝາກຫາບຸນຊູ Channel ເດີ ແວະມາເດີ ກະເສດໝູເອົາໄປລ້ຽງກ່ອນເດ້ນີ້. ເຈົ້າຊິບຶບມາແລ້ວ. ນີ້ ປາດ ພີ່ນ້ອງ ໂຕລະ 150,000 ເພິ່ນວ່າ ສະໄໝກ່ອນນີ້ບໍ່ໄດ້ຍິນ. ສະໄໝນີ້ ເພິ່ນວ່າ 10,000 ກໍຊິໄດ້ ກໍບໍ່ໄດ້ຍິນວ່າດອກ ເພິ່ນວ່າ ຂໍເຖາະ ເພິ່ນວ່າ. ປາດ ນີ້ກໍງາມພີ່ນ້ອງ ອ້ວນທ້ວນສົມບູນ ຫຍ້າກໍບໍ່ອຶດ ພຸ້ນນະ. ສົນໃຈຢູ່ບ້ານໜອງເຮືອເດີພີ່ນ້ອງ ແວະມາເບິ່ງ ເປັນແມ່ພັນທີ່ດີ ພຸ້ນນະ. ຕົວນີ້ກໍງາມ ຕາມນັ້ນພີ່ນ້ອງເນາະ. ກະເສດໝູພໍພຽງ ເອົາພາມາເບິ່ງງົວງາມ ບວດທັງນັ້ນພີ່ນ້ອງ ແມ່ນບໍ່ພໍ່ລຸງ? ສົນໃຈແວະມາເນາະ ຄຸຍກັນໄດ້ແມ່ນບໍ່? ລາຄາແພງຈັ່ງວ່າໄດ້ຢູ່. ເພິ່ນກໍຊິຂຶ້ນຕະຫຼອດດອກເນາະ. ຫຍ້ານີ້ແຮງໃດ ໃຫ້ຊຸມື້ຕິ? ໂອ້ຍ ມື້ລະສອງສາມຮອບພຸ້ນແຫຼ້ວ. ອາຫານເສີມມີບໍ່? ຫຍ້າພຸ້ນ ໃສ່ເພິ່ນເບິ່ງແດ່ພຸ້ນ. ປາດ ພີ່ນ້ອງ ບໍ່ອ້ວນບໍ່ງາມນີ້ຢູ່ໄດ້ຕິ? ພຸ້ນ ພຸ້ນນະ ພຸ້ນ ທາງພຸ້ນອີກ ພຸ້ນນະ ແປງຫຍ້າກໍ 100 ໄລ່. ເອົາ ມັນໝານເດີພໍ່ເດີ. ເອີ ສູ້ໆ ສູ້ໆ. ເອີ ມັນຕ້ອງຂຶ້ນສັກມື້ໜຶ່ງລະ ແຕ່ນ້ຳແກງກໍຍັງບົກ. ເອົາໄວ້ນີ້ລະ ໂອ້ຍ ຜູ້ຊື້ກໍໄດ້. ເອົາຂີ້ໃສ່ນາເນາະ. ເອີ ຂີ້ໃສ່ນາພຸ້ນ ໃສ່ກົກໄມ້ພຸ້ນ. ເອີ ບັກລິນຈີເຮົາກໍປູກແລ້ວເນາະ. ແມ່ນແລ້ວ ໄດ້ຕົ້ນບັກລິນຈີ. ເອົາ ຕາມນັ້ນພີ່ນ້ອງ ສູ້ໆ ກະເສດຕະກອນນຳກັນພີ່ນ້ອງ ດຽວສັກວັນໜຶ່ງກໍຕ້ອງຂຶ້ນຄືເກົ່າລະ.